ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 7 ເດືອນທັນວາ 2025 ນະຄະ. ຕອນຕານໃນລາຍການຂ່າວຂາດຕອນນີ້ໄດ້ກໍກ່ຽວຕັ້ງຂ່າວງາວກ່ຽວກັບເລື່ອງ ກຸນເມືອງສານຄັດລອງອັນ MNDAA ກໍ່ສ້າງກີກຫຼານໃນອອງຕີສາສະໜາໃນເຈເວງກົດຂາຍນະຄະ. ດັບຊຶກໄວລີດີໂມຄຣາຕິກເຊື້ອຊາດເມືອງມານ ອຳນັ້ນ MNDAA ກໍ່ສ້າງກີກຫຼານກົດທັດໃນໜ້າດິນສາສະໜາ ທີ່ວານໂຮໂຄ ເອິງປາງເລາະ ທຸ່ງເມືອງຍຸ ເຈເວງກົດຂາຍ ເມືອງໃຕ້ປະທອງໃນ ກົນເມືອງໃນພື້ນທີ່ລາດແນໜັງໃນ. ເມື່ອໃນວັນທີ 1 ເດືອນທັນວາ ປົນມາໃນ ດັບຊຶກເກົາກ້າງ MNDAA ເຂົາໃນ ອຳຕ້ອງທ່າມກາງໃຈກົນວານສັງເສ ແລະ ເອົາຊຶກເຂົາເຂົ້າຢ່າແລ້ວອອງຕີລູຄຳ ທີ່ວານໂຮໂຄ ທຸ່ງເມືອງຍຸນັ້ນເສ ຫາງແຮນກໍ່ສ້າງເຮັດກີກຫຼານຕາຊຶກ ເປີເສຍາວ ກ້ວຍກະຍ້ອນກຸນວານເຂົາອ່ອນກັນສານຄັດ ແລະ ເຂົາຈັ່ງຄືນຄ້າຍກວ່າເຮັດກີກຫຼານເຂົາທີ່ຮິມອອງຕີລູຄຳນັ້ນກ້ວຍວ່າໃນຄະ. ຜູ້ມີປຸນພອນໃນວານໂຮໂຄກໍໜຶ່ງລາດແນວ່າ ອຳໄດ້ຕ້ອງຖາມເຮົາຄາສັງເສ ແລະ ເຂົາມາເຮັດກ້ວຍໃນ ເຮົາຄາອຳເຄີຍປັນເຂົາເຮັດຄະ. ມັນເປັນຕາງເຂົ້າອອກວານກໍໃຊ່ຄະ ມັນເປັນທີ່ດິນສາສະໜາກໍໃຊ່ຄະ. ອອນນັ້ນ ເຮົາຄາກວ່າລາດກຸນຫຼວງເຂົາອັນມີທີ່ຮິມຮອມນັ້ນເສ ເຂົາລາດວ່າມັນອຳກ່ຽວຂ້ອງຈອມສັງວ່າໃນຄະ. ກ່ຽວກັບເລື່ອງໃນເສ ໄດ້ສົ່ງດິກເຖິງລຸ່ມເຈເວງຂອງດັບຊຶກເກົາກ້າງ MNDAA ເຂົາ ອັນມີທີ່ໃນເຈເວງກົດຂາຍຍາວເສຕະ ຕໍ່ເຖິງໃນວັນທີ 4 ເດືອນຈຸນໃນກໍອຳໄປມີຂໍ້ຕອບສັງມາຄືນວ່າໃນຄະ. ກຸນວານແຫ່ງກໍໜຶ່ງລາດແນວ່າ ພໍເຂົາເຂົ້າອອກໃນວານເຮົາໄດ້ກໍເປີເຂົາຢິບກອງກາງໄວ້ແລະ ເຮົາຄາໄມ່ໃສ່ນຳມາຄະ. ກໍເປີເຮົາເຈົ້າເຄີອຳເໝືອນກັນ ຄວາມລາດອຳເໝືອນກັນ ເປິງລົງມັນໄດ້ກໍເຮົາຄານາງຍິງນັ້ນຍາວ ອັນກວ່າມາຢາບໃນວ່າໃນຄະ. ກີກຫຼານອອງຕີນັ້ນນັ້ນ ກົນວານກົນເມືອງຕຸກຍ້ອນໄວ້ວ່າ ກ່ອນດັບຊຶກເກົາກ້າງ MNDAA ໄປກໍ່ສ້າງເຍົາໂຕນັ້ນ ໃຫ້ຝ່າຍຜູ້ມີປຸນພອນ ຝ່າຍກ່ຽວຂ້ອງເຂົາຮັບຕາບ ຫ້າມຕາບເສກຳມັນໃຫ້ເຂົາ. ເມື່ອໜັງນັ້ນເວໜັງເກົ່າ ດັບຊຶກເກົາກ້າງ MNDAA ເຂົາປຶດຫຼານກົດທັດທີ່ຮິມສວນວົວຄວາຍ ທີ່ດິນ 130 ເວງກົດຂາຍ ເສຍເມື່ອປາຍເດືອນເມ ວົງລື່ນສຸດນັ້ນ ກົນເມືອງໃນພື້ນທີ່ເຂົາລາດແນໜັງໃນ. ໂອຄະ ນັ້ນກໍເປັນລອງໂຕໜຶ່ງຕາງຝ່າຍຊຶກເກົາກ້າງ MNDAA ເຂົານະຄະເນາະ ກໍເຮັດກີກຫຼານທີ່ໃນດິນສາສະໜານະຄະ ທ່າມກາງໃຈກົນເມືອງສັງນະຄະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງປາງປຶດຜຸຍໂຮງຮຽນໃນໜ້າທີ່ອຸບເປິງ RCSS/SSA ນະຄະ. ເມື່ອໃນວັນທີ 5 ເດືອນທັນວາ 2025 ນີ້ນະຄະເນາະ ຢູ່ທີ່ຫ້ອງການຫຼວງຝ່າຍປ້າຍປີຍະຂອງສິວຂຶ້ນຈຶ່ງໃຕ້ RCSS ໄດ້ຈັດເຮັດປາງປຶດຜຸຍໂຮງຮຽນຫຼາຍທີ່ໃນໜ້າທີ່ອຸບເປິງ RCSS ນະຄະ. ໂຮງຮຽນອັນໄດ້ປຶດຜຸຍກວ່ານັ້ນເປັນທີ່ວານຄາຍ ຕອງກີ ວານໝາກລາງ ເຈເວງເມືອງນາຍ ກຸງມົງ ວານກຸງສານເນີ ກຸງແກ້ງ ແລະ ວານໂປ່ງ ເຈເວງນ້ຳຈາງ ວານຜາຊ່ອນ ວານນາລໍ ວານເກ້ງຄຳ ວານຄາຍ ວານໝວຍຕໍ ເຈເວງໂຄລຳ ເຈົ້າໃນນະຄະ. ເຫຼືອເສຍນັ້ນກໍຜູ້ມີປຸນພອນໃນຫ້ອງການຫຼວງຝ່າຍປ້າຍປີຍະກໍໜຶ່ງລາດກວ່າທີ່ດັ່ງສື່ຂ່າວໄດ້ລອດແລ້ວເຂົາວ່າ ທີ່ໂຮງຮຽນເຊື້ອຊາດຊັ້ນກາງວານໂປ່ງໃນເປັນທີ່ລູກຮຽນໃນເມືອງໃຕ້ປັດປື້ນມາຂຶ້ນ ແລະ ປີໃນໄດ້ວ່າມີລູກຮຽນນຳເຫຼືອເສກູປີແທ້ໆ ຕໍ່ເຖິງເມື່ອດຽວກໍຍັງຕຶກປຶດຮັບລູກຮຽນມາແທງຢູ່ລາດແນໜັງໃນ. ໂອຄະ ນັ້ນກໍເປັນລອງໂຕໜຶ່ງຕາງຝ່າຍດັບຊຶກ RCSS ເຂົານະຄະ ຄັດໃສ່ປຶດໂຮງຮຽນເຊື້ອຊາດຫຼາຍພື້ນທີ່ໃນເມືອງໃຕ້ນະຄະ. ນັ້ນກໍໄດ້ເປັນພອນດີຕອນຕາຄົນເມືອງໃຕ້ເຮົາຄາ ຫຼວນໃຕ້ເຮົາຄາ ເຕຕຶກປໍຂຶ້ນມາເມື່ອນັ້ນນະຄະເນາະ ທີ່ໄດ້ໝໍລິກໃຕ້ ທີ່ໄດ້ຮູ້ປື້ນໃຕ້ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງພີ່ນ້ອງໃຕ້ເຂົ້າໂຮມປາງຍ້ອນຊູວັນຂອບຂົບເຈົ້ານາງຫໍຄຳໄທນະຄະ. ຈອມໜັງໄດ້ຮັບລິກຜິດໝອກເສຍແລ້ວ ເມື່ອໃນວັນທີ 3 ເດືອນທັນວາ 2025 ປົນມາໃນ ຄາວຍາມ 5 ໂມງ 30 ມິນິດ ຕໍ່ບໍ່ເຖິງຄາວຍາມ 8 ໂມງນັ້ນ ຢູ່ທີ່ພີ່ນ້ອງໃຕ້ຢານເມືອງ ແລະ ໝູ່ຊຸມຊາວເຄືອໃຕ້ເມືອງກອກເຊີງໄທ ໄດ້ອອນກັນເຂົ້າໂຮມໄຕ້ເຕັ້ນຍ້ອນຊູປັນວັນເກີດເຈົ້ານາງຫໍຄຳໄທ ຕົນທີ 10 ອອງທີ່ປາງເດັ່ນແຮງ ວັງຫໍຄຳເມືອງກອກເຊີງໄທນັ້ນນະຄະ. ເຖິງມາໃນວັນທີ 4 ເດືອນທັນວາ 2025 ຄາວຍາມກາງໃນ 5 ໂມງ 30 ມິນິດ ຕໍ່ເຖິງ 9 ໂມງນະຄະ ຜູ້ມີປຸນພອນໃນໝູ່ຊຸມຊາວເຄືອໃຕ້ ຕ່າງໂຕພີ່ນ້ອງໃຕ້ເສຍແລ້ວ ໄດ້ກວາດຕຳວາງ ອຸ້ມໝອກເງິນ ອຸ້ມໝອກຄຳ ທີ່ໃນວັງຫໍຄຳ ແລະ ສືບຍ້ອນຊູປັນວັນເກີດນາງຫໍຄຳກວ່າຢູ່ວ່າໃນຄະ. ບໍ່ເຖິງມາວັນຂອບຂົບຂຸນຫໍຄຳ ນາງຫໍຄຳ ຈຶ່ງໄທໃນຈຶ່ງຢູ່ທີ່ຜູ້ມີບຸນພອນເມືອງໄທເຂົາກໍໄດ້ສົ່ງລິກຜິດໝອກເຖິງພີ່ນ້ອງໃຕ້ເຂົ້າໂຮມມາກູປີປີຢູ່ໃນຄະເນາະ. ໂອຄະ ນີ້ກໍເປັນລອງໂຕໜຶ່ງນະຄະ ຕາງຄົນໜຸ່ມໃຕ້ ແລະ ຕາງໝູ່ຊຸມຊາວເຄືອໃຕ້ ແລະ ຕາງໂຕຄົນໃຕ້ເຮົາຄາເສຍແລ້ວ ໄດ້ເຮັດພອນດີນະຄະເນາະ ໃຫ້ຄົນໄທເຂົາພໍໄດ້ຮູ້ຈັກນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຄົນເມືອງໄທຕາສາມເຈເວງ ອ່ອນກັນອອກມາສານຄັດລອງຂຸດແຮ່ຂຸດຄຳທີ່ຫົວນ້ຳກົກ ແລະ ນ້ຳແມ່ສາຍນະຄະ. ໃນວັນທີ 5 ເດືອນທັນວາ 2025 ອັນຕົກແມ່ນວັນສະພາວະສິ່ງແວດລ້ອມລຸ່ມຟ້າໃນ ພີ່ນ້ອງຄົນເມືອງໄທຕາສາມເຈເວງ ເຈື່ອນໄດ້ປຶງອີງຢູ່ສ້າງກິນເຊົາຈອມແມ່ນ້ຳກົກ, ນ້ຳສາຍ ແລະ ນ້ຳຂອງເຂົາ ອ່ອນກັນລຸກຂຶ້ນສານຂັດລອງຂຸດແຮ່ຂຸດຄຳຕີໂຫນ້ຳ ອັນມີຕີໃນໜ້າດິນຕັບຊຶກວາ ເມືອງໃຕ້ເສແລ ຕູ້ຍ້ອນໃຫ້ຈອມພ້ອງຫຼວງເມືອງໄທແກ້ດິດປັນບັນຫາແປ້ສະນະລອງເຄນ້ຳຫວຍຫັງ ມີສານກ້ອງ ຍ້ອນເປີດສານທາດຕີຂຸດແຮ່ໃນຄະ. ຜູ້ເຂົ້າຮ່ວມປາງສານຂັດກ້ອນໜຶ່ງລາດກວ່າທີ່ຕັ້ງສື່ຂ່າວຈຸ້ມເງົາຮັກສຽງໃຕ້ເຂົາວ່າ ໃນວັນປາງໃນກາງໃຈໃນສັງຄາເຈົ້າ ກົ້ນບ້ານກົ້ນເມືອງຫຼາຍເຈົ້າຄືປະດັງລູກຮຽນເຂົາອ່ອນກັນຈູ້ລຸມຕູມກັນ ຂອມຂັດໃນກາງໃຈລອງຂຸດແຮ່ຂຸດຄຳມີຢູ່ສາມຕີ ຕີໂຄລົງອັນມີໄວ້ເນີສາຍນ້ຳກົກ ອັນໄຫຼລອງລົງມາໃນເຈເວງແມ່ອາຍ ເຈດອນກຽງໃໝ່ ເຈເວງກຽງຮາຍ ແລະ ເຈເວງກຽງຂອງ ເຈດອນກຽງຮາຍ ມີປາງປົກປ້າຍສຽງກາງໃຈກົ້ນເມືອງເສແລ ຂັບໃຫຍ່ໄປພ້ອມກັນ ມີປາງຕ້ານໄຂ່ອຸບໂອ້ລອງສາຍນ້ຳເກ ແລະ ລອງຢູ່ເຊົ້າກິນຊ່າງກົ້ນເມືອງ ມີປາງໄວ້ເຕືອງກ່າວສືບຊະຕາປັນແມ່ນ້ຳໃຫ້ຈື່ນໃສໄຫຼລົງຕາເສ. ເລີຍສິ່ງນັ້ນກາຍິນດີຈູ້ເຖິງຈອມພ້ອງຫຼວງເມືອງໄທ ແພດທອງທານ ສິນນາວັດ ໃຫ້ກວດທັດເງົາລາຍລອງຂຸດແຮ່ຂຸດຄຳເສແລ ແກ້ດິດປັນຕ້າງຢາບຜຶດກົ້ນເມືອງກວ່າໃນຄະ. ໃນຜືນລິກອັນຍື່ນສົ່ງເຖິງຈອມພ້ອງຫຼວງເມືອງໄທ ຍັງໄດ້ແຕ້ມປ້າວ່າ ຍາມດຽວເຮົາຂ້າກົ້ນເມືອງໄດ້ທົບເພນ້ຳຫວຍຫັງ ຍ້ອນເປີດສານກ້ອງອັນລຸກຕີຂຸດແຮ່ຂຸດຄຳ ອັນມີດີໃນເມືອງໃຕ້ ນ້ຳກົກ ນ້ຳສາຍ ນ້ຳຫົກເຊິ່ງໃນ ອຳໃຈຄາວຝົນກໍຂຸ່ນໂອນໄວ້ເສແລ ທາງຝ່າຍເຈົ້າໜ້າທີ່ເຂົາ ພົບຫັນວ່າໃນນ້ຳມີສານໜູອາຊີນິກ ຝ່າຍລາວປອມເຂົາໄຖຫັນແມ່ນວ່າ ຕີໂຫແມ່ນ້ຳໃນມີຕີຂຸດແຮ່ຂຸດຄຳ 40 ຕີ ບາງຕີນັ້ນຢ່ານໄກແດນດິນສອງເມືອງໝອກ 2 ກິໂລມີເຕີກວ່າ ປຽນອັນດີຕົກໃຈເຕ້ໆ. ຝ່າຍຜູ້ມີບຸນພອນເຂົາກໍປືນຜາໄວ້ວ່າ ອຳຖືກດີລົງລ່ຽນນ້ຳອາບນ້ຳ ອຳຖືກດີຕີຍອບກິນປາອັນມີໃນນ້ຳ ກໍປືນໃນແລເຮົາຂ້າກົ້ນບ້ານອຳຈາງເອົານ້ຳກົກເຮັດສວນເຮັດນາ ອຳຈາງຫາປາ ແລະ ດຸ້ມເຕີຕໍ່ປາຍຢູ່ລີ ປາຍໝາກມີ ປາຍເປິງກວນ ອີກປະດັງການຊື້ຂາຍ ການຮັບແຂກເສັມເຈີໃນ. ຈອມໜັງບັນຫາຖ່ານຫີນໃນເມືອງໃຕ້ໃນ ຫຼວງປອງຈຶ່ງເຂົາກໍອຳຫັນແກ້ດິດປັນສັງ ບໍ່ໄດ້ປື້ນປ່ອຍເຈີງໃນຈຶ່ງ ລອງຕຸ້ມເຕີຍິງແຄ້ນເຕໜາເຫຼືອມາຕິກໆ ກໍເປີດໃນແລຈັ່ງຕຸກຍ້ອນໃຫ້ຈອມພ້ອງຫຼວງເມືອງໄທ ເອົາກູ້ລອກລາຍເສແລ ເຮັດໃຫ້ການຂຸດແຮ່ຂຸດຄຳກຶດຍຶດກວ່າ ໃຫ້ໄດ້ເມປົກປ້ອງປັນຄືນສະພາວະສິ່ງແວດລ້ອມ ແລະ ພາວະຄົນເມືອງວ່າໃນຄະ. ປາງຄອມຂັດໃນກາງໃຈໃນວັນມື້ໃນ ເຄືຂ່າຍຄົນເມືອງເປີປາແມ່ນ້ຳກົກ ນ້ຳສາຍ ນ້ຳຫົກ ນ້ຳຂອງ ແລະ ຕັ້ງໝູກຈຸ້ມຮັກກຽງຂອງ ອີກປາຫຼາຍໝູ່ຫຼາຍຈຸ້ມ ເຂົ້າໂຮມຈອມຄົນເມືອງ ອັນມາເຂົ້າໂຮມຕີເຈເວງແມ່ອາຍ ເຕມີຢູ່ໝອກ 3000 ຕີກຽງຮາຍຊ້ຳເຕມີຢູ່ໝອກ 1500 ປາຍ ແລະ ຕີກຽງຂອງກໍມີອັນ 600 ກໍມັນເໝືອນກັນໃນຄະ. ໂອ ຄະ ນີ້ກໍເປັນລອງໂຕໜຶ່ງຄົນໃນເມືອງໄທນະຄະ ບໍ່ໄດ້ເປັນຕຽມກາຄົນໄທຄືກັນນະ ມີກູເຈົ້າຄືນະຄະ ອ່ອນກັນມາໂຕໜຶ່ງ ກໍເປີວ່າ ຜາຍຜັງເມືອງມາໃນມີການຂຸດຄຳນັ້ນຂະເນາະ ໃນພື້ນທີ່ເຈົ້າໃນກໍເປັນວ່າເຂົາເອົາໂຮມລວມປັນຄົນເຂນມາຂຸດຄຳເຈົ້າໃນນະຄະ. ໂຄງການນີ້ກໍໄດ້ເປັນປາດັງຊຶກວ່າເຂົາໂຮມກັນເສແລ ຂຸດກວ່າກໍເຈົ້າຢູ່ນະຄະເນາະ. ເອົາຄະ ກຳເດີນສຸດໃນກໍຍິນຊົມນັບຢາມຂອງໝູນເຖິງພີ່ນ້ອງຜູ້ກຳແຖມປັນແຮວເຂົາດັງສຽງຢູ່ຄະ. ຍິນຊົມນັບຢາມຢູ່ນຳເສ ຂ້າເຈົ້າກໍລຽກມາສົ່ງຄະ.